ଚାହା କରିବେ। ଏଟା ହେଲା ମା, ଏଟା ହେଲା ଆନି, ଏଟା ନାଥ ଦୁକାନ ଯାଇଥିଲା, ଏଟା ମାମା ପିସି, ଏଟା କୁକୁଡ଼ାର ମା, ଏଟା ହେଲା ସନି, ଏଟା ବତକ ଛୁଆ, ଆଉ ଏଠି ଅଛି ଆମର କୁକୁଡ଼ା ଚିଆଁ। ଏଇ କୁକୁଡ଼ା ଚିଆଁ। ଏ, ଭିତର କର, ଭିତର କର। ପରୀକ୍ଷା ରୁଟିନ କି ନାଇଁ ବାବା? ମିଠା ଖାଅ, ମିଠା। ପରୀକ୍ଷା ରୁଟିନଟା କିସଟା କି? ଏଟା ତମର ତ ପରୀକ୍ଷା ହବ, ତମ ବହିରେ ଯୋଉଟା ଥିବ ସେଇଟା ପଡ଼ିବନି କି? ଭାରିଆ କ୍ୱେଶ୍ଚନ ପଡେ ଆମର। ନା ଥାଉ, ଭାରିଆ କ୍ୱେଶ୍ଚନ ପଡ଼ିବ। ସେ କେମିତି ଲେଖିବ, ତମେ ସେଟା କିଛି ଜାଣିନଥିବ? ଅଧେ ବାହାର। ଆମର ସବୁ ଭାରିଆ କ୍ୱେଶ୍ଚନ, ଆଉ ତାର ଥରୁ ଗୋଟେ କି ଇଏ କ୍ୱେଶ୍ଚନ ପଡେ। ଆମର ଗୋଟେ ଦିଟା ବିଷୟ ପଡେ ବହି ଭିତରୁ। ସେମାନେ ସେଟା କେମିତି କରି ଦେଇଥିବ ତ ବହି ଭିତରେ ନଥିଲେ ପରୀକ୍ଷା ଦେବ କେମିତି? ଆ କର। ତ ବାଳିଆ ପାଟି ହେଇଗଲା। ଆନି ତ ଟିକେ ଟିକେ ଖାଉଛି, ଦେଖ ତାକୁ, ଟିକେ ଟିକେ ଖାଉଛି। ଆମର ଆଈ ଚୁଲି ଲଗାଉଛନ୍ତି, ଚାହା କରିବେ। ଦେଖିବେ କେମିତି କରାହବ। କେତେ ସବୁ ପଚାରୁଛନ୍ତି। ବେ ର, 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 ଛାଡ଼ି ଦେ, ଛାଡ଼ି ଦେ, ଛାଡ଼ି ଦେ। ଏକେବାରେ ନି ଖାଇ ପାରନ୍। ତୁ ତ ଖାଇବୁନୁ? ଖାଇବୁନି? ଖାଇବୁନି, ମନା କରୁଛି। ଛାଡ଼ି ଦେ, ଛାଡ଼ି ଦେ, ଛାଡ଼ି ଦେ। ତମେ ଖାଇକି ସେ ଜରିଟା ରଖିଦେ। ମୁଁ ଯାହା କରୁଛି, ଖାଇଲେ ଟିକେ ଖାଇଲେ। ଆମ ଟମି କେମିତି କୁକୁଡ଼ା ସହିତ ଲାଗୁଛି ଦେଖ। ସିରା, ମୁଁ ଖାଇ, ମୁଁ ଖାଇ, ମୁଁ ଖାଇ। ମୁଁ ଖାଇ, ମୁଁ ଖାଇ, ମୁଁ ଖାଇ, ମୁଁ ଖାଇ, ମୁଁ ଖାଇ। ହଉ, ତୁ ଟିକେ ଖା। ନାଥ ଭାଇ ଟିକେ। କୁକୁଡ଼ା ସହିତ ଲାଗୁ ନାହିଁ। ଲିଚି, ଲିଚି, ହାଇ କରିଦେ ଟିକେ, ହାଇ କରିଦେ ତ, ହାଇ କରିଦେ। ହାଇ। ମିଠା ଖାଇଲ ନା? ଚାହା ମିଠା ନାଗେ। ଚାହା ମିଠା ଲାଗିବନି କେନେ? ତାପରେ ଦଉନୁ। ସବୁ ପିଇ ଦେଲା। ସେତିକି ଅଳ୍ପ, ବେଶୀ ଖାନା କୁର୍ମି ହବ। ଛଡ଼ା, ଛଡ଼ା, କୁର୍ମି ହବ। ଏ ଲିପିକି ଦଉନୁ ଟିକେ। ଟିକେ ଗୋଟେ ଦେଲୁ, ଖାଇକି ତଳେ ପଡ଼ିଗଲା ପୁରା। ଏ ସନି, ହାଇ ସନି କେତେ ବୋଲେ। ଏ ସନି, ଆ, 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 ଆ। ଆ। ତାକୁ ବେଶୀ ଧରନି, ରୁଗା ହେଇଯିବ। ତଳେ ପକା, ତଳେ ପକା ତାକୁ। ତା ସବୁବେଳେ।